Hello friends, welcome back to my YouTube channel Jyoti Sambalpuri vlog. ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲସେ ଥିବେ, ମୁଇଁ ବି ଭଲସେ ଅଛେଁ। ତ ଫ୍ରେଣ୍ଡସ୍, ଖାସ୍ କରି ଆପଣମାନଙ୍କର ଲାଗି ହିଁ ମୁଇଁ ଏନ୍ତା ଭିଡ଼ିଓ ଆପଣମାନଙ୍କର ପାଖକେ ନେଇକରି ଆସିଛେଁ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗ୍ବା ବୋଲିକରି ମୋର୍ ଆଶା। ଫ୍ରେଣ୍ଡସ୍, ଇଟା ହଉଛେ କାଶ୍ମୀରର ଭିଡ଼ିଓ। ଆଉ ଦେଖୁନ୍, ଆପଣମାନେ ଦେଖିପାରୁଥିବେ କେତେ ସାରା ବରଫ ପଡୁଛେ। ତ ମୋର୍ ଭାଇ ଗୁଟେ ସେନ୍କେ ଯାଇଥିଲେ ବୁଲି। ଆକ୍ଚୁଆଲି ସେ ଆର୍ମିରେ ବି ଅଛନ୍ ନା, ହେଥିର୍ ଲାଗି ବୁଲି ଯାଇଥିଲେ ବେଲେ ଫେସବୁକ୍ରେ ଫଟୋଟେ ଅପଲୋଡ଼ କରିଥିଲେ, ମୁଇଁ ଦେଖିଲି ବେଲେ ଏଥର କହିଲି ତାହାକୁ ଯେ ସେ ଭିଡ଼ିଓ କରି କରି ଇଟା ପଠେଇଛନ୍। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଏ ଭିଡ଼ିଓ କେନ୍ତା ଲାଗଲା ସିଓର ଜଣାବେ। ଆଉ ଭଲ୍ ଲାଗଲେ ସିଓର ସବସ୍କ୍ରାଇବ୍ କରିଦେବେ, ଲାଇକ୍ ବି କରିବେ ଆଉ ଆପଣମାନଙ୍କର ଫ୍ରେଣ୍ଡସ୍ ଫ୍ୟାମିଲିମାନଙ୍କୁ ବି ସେୟାର କରିବେ। ଆଉ ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଯଦି ଚାହୁଁଛନ୍ ବୋଇଲେ ନା ଫ୍ରେଣ୍ଡସ୍, ସିଓର ସବସ୍କ୍ରାଇବ୍ କରୁନ୍। ଆଉ ମୁଇଁ ଚେଷ୍ଟା କରମି ସବୁବେଲେ ଆପଣମାନଙ୍କର ପାଖକେ କିଛି ନୂଆ ନୂଆ ଭିଡ଼ିଓ ଆନବାର୍ ଲାଗି। ତ ଷ୍ଟେ ଟ୍ୟୁନ୍, ମୁଇଁ ଆଉ କିଛି ନାଇଁ କହେଁ। ଆପଣମାନେ ସିଓର କମେଣ୍ଟ ସେକ୍ସନରେ ଜଣାବେ କେନ୍ତା ଲାଗଲା ଯେ। ଆଉ ମୁଇଁ ଫେର୍ ଗୁଟେ ଏନ୍ତା ନୂଆ ଭିଡ଼ିଓ ନେଇକରି ଆପଣମାନଙ୍କର ପାଖକେ ଆସ୍ମି। ମୁଇଁ ଏବେକା ମ୍ୟୁଜିକ୍ ଦେଇ ଦେଉଛେଁ, ଆପଣମାନେ ଏନ୍ଜୟ କରୁନ୍। ଆଉ ଇନେ ନା ବହୁତ ସାରା ଡଗି ମାନେ ବି ଅଛନ୍ ଆଉ ଆର୍ମି ବାଲେ ବି ଅଛନ୍, ଆପଣମାନେ ଦେଖିପାରୁଥିବେ। ଆଉ ସବୁଆଡ଼େ ତ ପୁରା ବରଫରେ ହିଁ ପୁରି ଯାଇଛେ। ମତେ ତ ବହୁତ ବଢ଼ିଆ ଲାଗ୍ସି ଏନ୍ତା ଜାଗା ମାନେ ଦେଖବାର୍ ଲାଗି। ଆଉ ଦେଖୁନ୍, ଆପଣମାନେ ଫିଲ୍ ବି କରିପାରୁଥିବେ, ବର୍ଷା ଲେଖେନ୍ ପୁରା ସେ ବରଫ ବି ପଡୁଛେ। ଆଉ ସବୁଆଡ଼େ ଗଛ ଲତା ବି ଅଛେ, କେନ୍ତା ସୁନ୍ଦର ଦିଶୁଛେ। ଆଉ ଇଆଡ଼େ ବେଶୀ ଗୁଜା ଗୁଜା ଗଛ ମାନେ ଅଛେ, ଆପଣମାନେ ଦେଖି ବି ପାରୁଥିବେ। ଆଉ ଛୁଟିଆ ଛୁଟିଆ ଘର୍ ମାନେ ବି ଅଛେ। ଆଉ ଇ ଜାଗାରେ ନୋ ସ୍ମୋକିଂ ବୋଲିକରି ବି ସାଇନ୍ ବୋର୍ଡ଼ ମରା ହେଇଛେ। କାଣା ଗୁଟେ ତାର୍ ବି ରିଜନ୍ ଥିବା, ହେଥିର୍ ଲାଗି ନୋ ସ୍ମୋକିଂ ବୋଲିକରି ବି ଲେଖା ହେଇଛେ। ମାନେ କିଛି ବି ଏନ୍ତା ନିଆଁ ଜିନିଷ କିଛି ବି ଏଲାଉ ନାଇଁ ବୋଲିକରି ସେନେ କୁହା ହେଇଛେ। ତ ଆପଣମାନେ ଦେଖୁନ୍, ବାଏ ବାଏ। ହୃଦୟ ଯଦି ନୀରବି ଯାଏ, ବିଶ୍ୱାସ ମୋ ଥମି ଯାଏ ରେ। ତୁ ଥିଲେ ପାଖେ କିଛି ହବନି, ତୋ ବିନା ମୁଁ ମରିଯାଏ ରେ। ତୁ ମୋର ସାଥିରେ, ତୁ ମୋର ସାଥିରେ, ତୁ ବାଟ ଚାଲୁଥା ସାଥିରେ। ତୁ ମୋର ସାଥିରେ, ତୁ ମୋର ସାଥିରେ, ତୁ ବାଟ ଚାଲୁଥା ସାଥିରେ। ସ୍ପନ୍ଦନ ଯଦି ପଚାରେ ଧୀରେ, ହୃଦୟରେ କିଏ ମୋ ଅଛି ରେ? ତୋ ନାଁ ଧୀରେ କହି ମୁଁ ଦିଏ, ମୋ ଜୀବନ ହସି ଦିଏ ରେ। ମୋ ଠାରେ ହସି ଦୁନିଆ, ତୋ ପାଇଁ ମନ ମାନିଆ, ଏ ବୋଧେ ପ୍ରେମ ହେଇଗଲା ରେ। ତୁ ମୋର ସାଥିରେ, ତୁ ମୋର ସାଥିରେ, ତୁ ବାଟ ଚାଲୁଥା ସାଥିରେ। ତୁ ମୋର ସାଥିରେ, ତୁ ମୋର ସାଥିରେ, ତୁ ବାଟ ଚାଲୁଥା ସାଥିରେ। ଆସିଲୁ ଯଦି ମୋ ଜୀବନରେ, ଛାଡ଼ିବୁ ନାହିଁ କେବେ ଆଉ ମତେ ପରେ। କେତେ ମୁଁ କହିବି ମୋ ପ୍ରେମ କେମିତି। କିଏ ସେ ଦେଖିଛି କାଲି ମତେ କହ, ଯେବେ ମୁଁ ଦେଖୁଛି ତୋର ଏଇ ମୁହଁ। ଆଜି ଜୀବନ ତୋ ପାଇଁ ଏମିତି। ଆସ୍ତେ ଆସ୍ତେ ପବନରେ ମହକ ଯେ ଭରେ ମୋ ଛୁଆଁରେ, ଏ ବୋଧେ ମୋ ତୁ ହେଲୁ ରେ। ତୁ ମୋର ସାଥିରେ, ତୁ ମୋର ସାଥିରେ, ତୁ ବାଟ ଚାଲୁଥା ସାଥିରେ। ତୁ ମୋର ସାଥିରେ, ତୁ ମୋର ସାଥିରେ, ତୁ ବାଟ ଚାଲୁଥା ସାଥିରେ। ଟିକେ ତୁ ଟିକେ ମୁଁ ହେଇ ବାଟ ଅଣା, ତଥାପି ଆମେ ହେଲେ ଜଣାଶୁଣା। ଅନେକ ଭିଡ଼ରେ ତୁ ଏକା ମୋ ସାଥୀ। ମୋ ମନରେ ଲେଖିଦେଲି ଆଜି ତୋ ଠିକଣା, ସ୍ୱପ୍ନ ତୋର ଲାଗେ କାଇଁ ମତେ ଜଣାଶୁଣା। ହଜିଛି ମୋ ନିଦ ପାହୁନି। Thanks for watching, friends. ଫେର୍ ଗୁଟେ ନୂଆ ଭିଡ଼ିଓ ନେଇକରି ଆସ୍ମି। ଟାଟା, ବାଏ ବାଏ।